ຫຼັງຈາກທີ່ຫາຍໜ້າຫາຍຕາ ບໍ່ຄ່ອຍໄດ້ລົງຄລິບຫາກິນນຳກີຕາໄຟ ມື້ນີ້ກໍໄດ້ເວລາເປັນອັນສົມຄວນແລ້ວ ອ້າຍນ້ອງ ໄດ້ເອົາເມນູນີ້ມາເຮັດປັນອ້າຍນ້ອງເບິ່ງຫັ້ນນາ. ມັນມາອີກແລ້ວ ຫາກິນນຳກີຕາໄຟ. ຄຳບໍ່ບອກກໍນະຫົວໃຈຢູ່ແລ້ວເນາະວ່າເມນູເຕີມມື້ນີ້ ໄປ. ອັນນີ້ກໍນະເປັນຊຸດແກງໜໍ່ໄມ້ທີ່ຊື້ມາແຕ່ຕະຫຼາດໄດ໋ອ້າຍນ້ອງເອີຍ. ນັ້ນແຫຼະ ມີໜໍ່ໄມ້ຕົ້ມ, ນ້ຳຢານາງ, ໝາກອຶ, ເຫັດກະຕັນ, ໝາກບວບ, ໝາກເຜັດ, ຜັກອີ່ຕູ, ຜັກເນົ່າ, ສ່ວນເຂົ້າເບຍນີ້ຂ້ອຍມ້າໄວ້ເດ້. ທີ່ສຳຄັນມື້ນີ້ຊິແກງໃສ່ປາດຸກອ້າຍນ້ອງເອີຍ. ໄປເບິ່ງວິທີການທຳ. ເອົາຄົກມາ ເອົາເຂົ້າເບຍດຶກລົງ ຕຳເຂົ້າເບຍສາກ່ອນອ້າຍນ້ອງ. ຖ້າວ່າເຂົ້າເບຍແຫຼກຮຽບຮ້ອຍແລ້ວ ຈັ່ງເອົາໝາກເຜັດດຶກລົງໄປຕຳຫັ້ນນາ. ໜ້າຕາກໍຊິອອກມາປະມານນີ້ເລີຍອ້າຍນ້ອງເອີຍ. ເທເຂົ້າເບຍລົງໄປກັບນ້ຳຢານາງຫັ້ນລະອ້າຍນ້ອງເອີຍ. ເອົາໜໍ່ໄມ້ລົງໄປແກງ ຖ້າຈົນນ້ຳມັນຮ້ອນ ຈັ່ງນຳມາປຸງລົດສາກ່ອນເລີຍອ້າຍນ້ອງເອີຍ. ໂອ້ ຢ່າຟ້າວ ເອົາເຫັດກະຕັນລົງໄປສາກ່ອນ ຕາມດ້ວຍລູກໂດດ ປຸງລົດດ້ວຍຜົງນົວ ພ້ອມດ້ວຍປາແດກໜຶ່ງຈອງເຄິ່ງນະຄັບ. ບາດນີ້ກະຖ້ານ້ຳມັນເດືອດ ມັນຮ້ອນຈັກໜ້ອຍ ຈັ່ງເອົາປາດຸກດຶກລົງໄປແກງເລີຍອ້າຍນ້ອງເອີຍ. ບາດນີ້ກະວ່າປາດຸກມັນສຸກ ຈັ່ງເອົາໝາກບວບກັບໝາກອຶດຶກລົງໄປນຳຫຼັງຫັ້ນນາ. ແກງໄປຈົນກວ່າຜັກສອງຢ່າງຫັ້ນຊິສຸກ ຈັ່ງເອົາຜັກເນົ່າລົງໄປແກງ ແລ້ວຈັ່ງຊີມເບິ່ງ. ເອົາ ເຕີມນ້ຳປາໄດ້ອີກຈັກໜ້ອຍໜຶ່ງອ້າຍນ້ອງເອີຍ. ສ່ຳນີ້ກໍແຊບ. ມາຂັ້ນຕອນສຸດທ້າຍ ໄດ້ນຳການເອົາຜັກອີ່ຕູດຶກລົງໄປນຳຫຼັງເລີຍ. ເປັນອັນເສັດສິ້ນພິທີການແກງໜໍ່ໄມ້ບ້ານເຮົາອ້າຍນ້ອງເອີຍ. ຫຼັງຈາກຫັ້ນກໍປິດເຕົາ ຕັກດຶກລົງຖ້ວຍພ້ອມເສີບ. ສ່ຳນີ້ກໍແລ້ວລະອ້າຍນ້ອງເອີຍ. ສ່ຳແກງໜໍ່ໄມ້ຊື່ໆ ເປັນມາເລີຍ. ກັບເມນູແກງໜໍ່ໄມ້ເສີບປາດຸກຫັ້ນນາ ມັນກໍເປັນຕາກິນຢູ່. ແມ່ນເຜີເຮັດຕາມມັນກໍເຮັດງ່າຍຢູ່ອ້າຍນ້ອງ. ເອົາ ຍາມນີ້ກໍຈັ່ງວ່າເປັນຍາມໜ້າຍາມຝົນ ໜໍ່ໝອກໜໍ່ໄມ້ໝູ່ຫັ້ນກໍຈະແມ່ນມັນຫາງ່າຍອ້າຍນ້ອງເອີຍ. ຍາມນີ້ເລີຍຢາກກິນກໍໄປເຮັດຕາມແບບນີ້ໄດ້ເລີຍເດີອ້າຍນ້ອງເດີ. ເມນູນີ້ຕາເຮົາກິນມາຕັ້ງແຕ່ນ້ອຍຈົນກວ່າເຖົ້າເຍີຈົນເຖົ້າແລ້ວ ຊຶ່ງເປັນເມນູທີ່ກິນຍາມໃດກໍບໍ່ມີເບື່ອອ້າຍນ້ອງ. ເອົ້າ ຢ່າເວົ້າຫຼາຍ ສຸດທ້າຍນີ້ກໍຂໍໂຕໄປກິນເຂົ້າສາກ່ອນ. ແນວເລີກກໍມາເດີ ກິນເຂົ້າ.